ଆରେ ଦେଖି ତାକେ ମରୁଛେ ମୁଇଁ ବାଡ଼ି ଗୋ ଦୂତୀ ଛଏଲି। ତାର୍ ନା କହିଦେ ଗୋ ଖୁଲି। ଦୂତୀ ଗୋ। ହଏ ଗୋ ବାବୁ। ସେ ଆର୍ କେନ୍ତା ଦିଶୁଥିଲା ଜାନିଛ କାଁ? କେନ୍ତା ଦିଶୁଥିଲା? ଆଗୋ କୁଚକୁଚିଆ ବାଲେ ଖିରପିନି। ହଏ। ଦୂତୀ ଗୋ, ପାରି ଅଛେ ଲମ୍ବା ବେନି ଗୋ ଦୂତୀ, ପାରି ଅଛେ ଲମ୍ବା ବେନି। ଆଗୋ। ଇତାର ନଜର ଦେଖ ତ କେନ୍ ନିକେ ପଡୁଛେ ଯେ। ବେନିଟା ଲମ୍ଟା ଯେ। ହଁ। ସେଟା ଫେର୍ ଦେଖି ପାରଲା। ହଁ। ମା ଖିରପିନି ଗଲା ଦିଶୁଛେ। ଖିରପିନି କେନ୍ତା ନି ଦିଶବା? କେନ୍ତା ଦିଶୁଥିଲା? କେନ୍ତା ଦିଶୁଥିଲା? ଚକ୍ ଚକ୍ ନାଇଁ କରୁଥାଇ। ହଁ। ଦୂତୀ ଗୋ। ନା ବୋ, ଅଲଗା କଲରର ଲଗେଇଥିଲା ନା ବୋ। କେନ୍ତା କେନ୍ତା ଦିଶି ଯାଉଥିଲା। ହଁ। ହଁ, ହଁ। ସତେ? ବିଦ୍ୟାଳୟ ଗୋ। ଆଗୋ ଦୂତୀ, ଆଗୋ ମୁଡ଼େ ଖୁଚିଛେ ଖିରପିନି। ଆର୍ ପାରି ଅଛେ ଲମ୍ବା ବେନି ଗୋ ଦୂତୀ, ପାରି ଅଛେ ଲମ୍ବା ବେନି। ଆର୍ ଦେଖି ତାକେ ମରୁଛେ ମୁଇଁ ଭାଲି। ଆର୍ ମୋର୍ ସାଙ୍ଗେ କରିଦିଅ ଜୁଲି ଗୋ ଦୂତୀ ଛଏଲି। ତାର୍ ନା କହିଦେ ଗୋ ଖୁଲି। ଦୂତୀ ଗୋ। ଏ ଗୋ ବାବୁ। ଆଗୋ ପିନ୍ଧି ଅଛେ ନାଲି ଶାଢ଼ୀ। ଆର୍ ପଡ଼ି ଅଛେ ଫୁଲର୍ କଢ଼ି ଗୋ ଦୂତୀ, ପଡ଼ି ଅଛେ ଫୁଲର୍ କଢ଼ି। ଆଚ୍ଛା। ଦୂତୀ ଗୋ। ହଏ ଗୋ ବାବୁ। ଆଗୋ ପିନ୍ଧି ଅଛେ ନାଲି ଶାଢ଼ୀ। ଆର୍ ପଡ଼ି ଅଛେ ଫୁଲର୍ କଢ଼ି ଗୋ ଦୂତୀ, ପଡ଼ି ଅଛେ ଫୁଲର୍ କଢ଼ି। ଦୂତୀ ଗୋ। ହଏ ଗୋ ବାବୁ। ଆର୍ ଗୁଟେ ତମକେ କଥାଟେ କହେମି, କାହାକେ ନାଇଁ କହେବ। କାଏଁ କଥା ଗୋ? ତୁମର କାନେ କଲେ କଲେ କହେମି। ହଏ। ଆଗୋ ମୋର୍ ଧନ। ହଏ ଗୋ ବାବୁ। ଆରେ ଚାଣ୍ଡାଲ ବୋଲେ ତାର ସାଙ୍ଗେ ହେତା ମୋର ଜୁଲି। ହଏ ଗୋ, ଏ ପିଲା। ତମକୁ କେନ୍ତା ଲାଗୁଛେ? କାହାକେ? ଏ ପିଲାକେ? ତାର ସାଙ୍ଗେ ମୋର ଜୁଡ଼ି ହେତା ବୋଲୁଛେ। ହଁ। ଅଲାଜୁକିଆ, ଅଦରକୁଲିଆ ପିଲା। ଦୂତୀ ଗୋ, ଆର୍ ଚାଣ୍ଡାଲ ବୋଲେ ତାର ସାଙ୍ଗେ କରିଦେତି ଜୁଲି ଗୋ ଦୂତୀ ଛଏଲି। ତାର୍ ନା କହିଦେ ଗୋ ଖୁଲି। ଦୂତୀ ଗୋ, ସେ ମୋର୍ ମାଇକେ, ସେ ମୋର୍ ସୁନାକେ ଯଦି ମତେ ନାଇଁ ଆନିଦେବ, ହଏ, ତୁମର ପିଣ୍ଡରେ ପ୍ରାଣ ବି ଆର୍ ନାଇଁ ରହେନ। କେନ୍ତା କରବ? ଏକାଲସ୍ ଘିନି ଆନବି ଆର୍ ଦୁଇ ଚୁଟା ପେହ୍ଲେଇ ଦେମି। ଏକାଲସି କିଏ ମରୁଛେ ଗୋ? ଶୁନ ତ, ଏକାଲସି ଆର୍ ନି ମରବାର ପିଲା ଯେ ଆଗୋ ବାବୁ। ହଁ। ମାମୁଁ ଗୋ, ଦେଖ ତ, ହଁ। ମୋର୍ କାକା ଆସିକରି କିଛି ଟଙ୍କା ପୁରସ୍କାର ଦେଇଛନ୍। ମୋର୍ କାକା ଏ ଗୋ, ହଁ, ହଁ। ମୋର୍ କକା ଏ। ହଁ। ହେ, ଶୁନ ତ, ହଁ। ଆଶୀର୍ବାଦଟେ ଦେଇଦିଅ ଗୋ ବାବୁ। ଆଶୀର୍ବାଦଟେ ଦେଇଦିଅ କହୁଛେଁ। ହଁ, ଦେଇଦିଅ, ଦେଇଦିଅ। ସଖା, ସେ ଆମର୍ ଦୂତୀର୍ କକା, ମୋର୍ ମାନ୍ୟରେ କାଣା ହେବା କହ ତ? ତୋର ଶ୍ୱଶୁର। ପେଡ଼ା। ହଁ। ଏଟା ତୋର ଶାଶ ଭାଲ। ସେ ଶ୍ୱଶୁର ବୁଢ଼ାର ମନସ୍କାମନା ପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ଗୃହରେ ଧନ ରତ୍ନ ପରିପୂର୍ଣ୍ଣ ହଉ ବୋଲାନ ଦେଖବାର। ହରି ବୋଲ। ତାଙ୍କର ସହ ପରିବାର ସୁଖରେ ରହନ୍ତୁ ବୋଲାନ ଦେଖବାର। ହରି ବୋଲ। ଇ ଗ୍ରାମବାସୀଙ୍କର ମଙ୍ଗଳ ହଉ ବୋଲାନ ଦେଖବାର। ହରି ବୋଲ। ଯେତେ ମୋର ମା ମାଉସୀ ଅଛନ୍ତି, ଲାଖ କାଞ୍ଚ ଭଦ୍ର ହେଇଥାଉ ବୋଲାନ ଦେଖବାର। ହରି ବୋଲ। ଯେତେ ମୋର ଛୋଟ ଛୋଟ ବାଳକ ବାଳିକା ଅଛନ୍ତି, ପାଠ ପଢ଼ାରେ ପ୍ରଥମ ସ୍ଥାନ ଅଧିକାର କରନ୍ତୁ ବୋଲାନ ଦେଖବାର। ହରି ବୋଲ। ହଗି ପକ ବୋଲ। ଆଗୋ, ମୋର ମାଇକେ ଆନିଦେବ ଯ। ଆଗୋ, ଶୁନ ତ, ପିଲା ମାଇ ମାଇ ହେଇ ମରି ଯାଉଛନ୍ ଯେ। ଏ ମା, ଟିକେ ଦୟା ଧରମ ଟେ କର ରେ ମା। ନା ବା, ଏ ବା ଦିଲୀପ, ଦିଲୀପ। ଆଗୋ ମା। ଦୟା ଧରମ ଟେ କର ବୋଲଛେ। ଶୁନ ତ। ହଁ। ଦୟା କରତି। ହଁ। ହେଲେ ପିଲା ଯେନ୍ କଥା କହୁଛନ୍ ନି ହୁଏ ଗୋ। ଏ ମା, କିଛି ନାଇଁ ଗୋ। ହେଟା ପାତଲ ଘଣ୍ଟା, ଆଲୁ, ବାଇଗଣ, ଭେଣ୍ଡି ଯେ ବଜାର କେ ଯିମି ଆର୍ ଘିନି ଆନି ତାର ଘରେ ଗଦେଇ ଦେମି କାଏଁ? ଏ ମା, ତୁଇ ଚାହିଁଲେ ସବୁ ହେବା। ନା ବୋ। ଆଗୋ, ପିଲାକେ ଦେଖଲା ବେଲୁ ଅବିଶ୍ୱାସ ଲାଗୁଥିଲା ମତେ। କେନ୍ ଜିନିଷ କେ ଅବିଶ୍ୱାସ କରୁଛୁ? ଏନ୍ତା କଥା କେଭେ ନି କହୁଥେ, ବାବୁକେ ଗୁଟେ କଥା ପଚରାମି ବୋଲୁଛେଁ। ଆରେ ବେଡ଼ି, ହେଟା ବାବୁ ଛୋଟଟେ ଥିଲା ଯେ କିଛି ନି କହୁଥାଇ। ହଏ। ଏବେ ଗ ଗ ଖାଟ ହେଇଗଲାନ। ସତେ? ହଁ। ଆଗୋ। ହଁ। ଗୋଖାରେ ହେଲେ ବି କଥାଟେ ପଚରାମି ବୋଲୁଛେଁ ପିଲା। କାଁ କଥା ପଚରାବୁ? ମୁଇଁ ଜାଣା ବି ପଚରାମି। ତୋର ମନେ ମନେ? ଉଠ ସିନେ ଯୋ। ନରହରି ଦଇତାରି ଗୋ ବାବୁ, ଶୁଣ ଥରେ କନ ଡେରି। ନରହରି ଦଇତାରି ଗୋ ବାବୁ, ଶୁଣ ଥରେ କନ ଡେରି। ହେ ପଚାରିବାର କଥା ବାବୁ କହିଦେବ ବେରି କରି। ହେ ପଚାରିବାର କଥା ବାବୁ କହିଦେବ ବେରି କରି। ନରହରି ଦଇତାରି ଗୋ ବାବୁ, ଶୁଣ ଥରେ କନ ଡେରି। ଆଗୋ ବାବୁ, ମୁଇଁ ଯେନ୍ଟା ପଚରାମି ବୋଲୁଛେଁ ପିଲା, ମନ ଧ୍ୟାନ ଦେଇକିରି ଶୁଣୁଥ। ହଁ, କହ ଗୋ, କହ। ହେ ବିଶ୍ୱକର୍ମାଙ୍କର ପିତା ନାମ। କହିଦେବ ଶ୍ୟାମ ଘନ ଗୋ ବାବୁ, କହିଦେବ ଶ୍ୟାମ ଘନ। ଆଗୋ, କେନ୍ତା କେନ୍ତା କରୁଛ ବୋଲଛେ। ଆଗୋ ବାବୁ। ହଁ। ଆର୍ ଗୁଟେ କଥା ପିଲା, ଆମେ ବିଶ୍ୱକର୍ମା ଉପଲକ୍ଷେ ଆସିଛୁ ଯେହେତୁ ବିଶ୍ୱକର୍ମାଙ୍କର ପିତା ନା କହିବ। ଆର୍ ବିଶ୍ୱକର୍ମା ତାଙ୍କର ପୂଜା ପହିଲା କିଏ କରିଥିଲା ବିଶ୍ୱକର୍ମାଙ୍କୁ? ଆର୍ ଗୁଟେ କଥା ପିଲା, ହାଁ? ହେ ମାତା ନାମ କହିଦେବ କରୁଛି ଗୁହାରି ଗୋ। ହେ ମାତା ନାମ କହିଦେବ କରୁଛି ଗୁହାରି ଗୋ। ନରହରି ଦଇତାରି ଗୋ ବାବୁ, ଶୁଣ ଥରେ କନ ଡେରି। ବାବୁ ଗୋ। ହଁ। ବିଶ୍ୱକର୍ମା ତାଙ୍କର ପିତା ନା କହିବ, ତାଙ୍କର ମାଁ ନା କହିବ, ଆର୍ ତମେ କେନ୍ତା କରି ଜନମ ହେଇଥିଲ ହେ କଥା କହିବ। ଆର୍ ଗୁଟେ କଥା ଗୋ, ତମେ ବିହା ହେଇଛ କି ନି ବିହା ହେଇ, ତମର ସ୍ତ୍ରୀ ନା କହିବ, ଆର୍ ଛୁଆ ପିଲା କେତେଟା ଯେ କହିବ। ଆରେ ବେଡ଼ି, ହେ ବିହା ହେଇଥିଲେ ହେନ୍ତା ହେତା। ହଁ? ଏ ଛୁଆ ଅଛେ ତାହେଲେ, 8 ବରଷ ହଉଛେ ବାବୁକେ। ମୁଇଁ ତ ନି ଜାନି। ଶୁନ ତ, ବିଶ୍ୱକର୍ମା ବାବାକେ ବସେଇ ଦେଇଛନ୍, ପୂଜା କରନ୍। ଏ ବାବୁ ମାନେ ଟିକେ ଚୁପ୍ ରହ। ବିଶ୍ୱକର୍ମା ବାବାକେ ବସେଇ ଦେଇକିରି ପୂଜା କରସନ୍। ତାକର ମାଇଝି ଅଛେ କି ନାଇଁ, ତାକର ଛୁଆ ପିଲା କୁଟୁମ ଅଛନ୍ କି ନାଇଁ, ହଁ। ମୁଇଁ ତ ନି ଜାନି। ବାବୁକେ ଏଇ କଥା ମୁଇଁ ପଚରଉଛେଁ। ଆର୍ କେନ୍ତା ସେ କେନ୍ ଆଡ଼େ ନେଇକରି କେନ୍ ଥୁଛୁ? କେନ ଥୁଇଲି? ଆଗ ବାବୁ, ହଁ। ଜାନିଛ ବଏଲେ କହାର ଭଣା ଭୁଣି ନି ଚଲେ ପିଲା। ନାଇଁ କାଏଁ? ସଖା, ବିଶ୍ୱକର୍ମା କେନ୍ତା ଜନ୍ମ ହେଲେ? ଆର୍ ବିଶ୍ୱକର୍ମା ପୂଜା ପ୍ରଥମେ କିଏ କରିଥିଲା? ସର୍ବପ୍ରଥମେ କିଏ କରିଥିଲା ବିଶ୍ୱକର୍ମା ପୂଜା? ତେଣୁକରି ସମସ୍ତେ ପୂଜା କରୁଛନ୍। ହଁ। ଯେ ମୁଇଁ ଟିକେ ଆସେ ତ। ଯା। କାଇଁ ଗୋ, କାଇଁ ଯାଉଛ? ଖାତା ଦେଖି। ଖାତା ଦେଖି ପିଲା ଯାଉଛ। ଖାତାରେ ଲେଖି। ଆଗ ଶୁନ ତ, ଡ୍ରେସ ଖୁଲି ଦିଅ ଆର୍ ସେ ବାବୁକେ ଦିଅ ଯେ ସେମାନେ କହିବେ ନାଇଁ ଗୋ। କିଏ? ତମେ। ମୋର ଖଡ଼ା ଧରତୁ ସିନେ ହେନ୍ତା ହେଲା। ହଏ, ବଦଲା ବଦଲା ହୁଅ। ହଏ। ଆଗ ତମେ ଡ୍ରେସ ଖୁଲ ଆର୍ ତାହାକୁ ଦେଇଦିଅ। ଆରେ ମୁଇଁ ତମର ସବକଟା କରି ପାରମି, ହେଲେ ମୋର କବାର କେ ନି କରି ପାର। ବୁଝିଲୁ କି ନି? ଖଡ଼ା ଧରି ପାରବୁ କାଁ? ମା, କାଁ ବୋଲୁଥିଲା ଗୁଟେ ପିଲା? ହେଟା ଯଦି ଧଇଲେ ଥିରପାନ ଟିକେ ପାଇବୁ ନାଇଁ? ହଁ। ଦୂତୀ ଗୋ। ହଏ ଗୋ ବାବୁ। ଯେ ବିଶ୍ୱକର୍ମା କେନ୍ତା କରି ଜନ୍ମ ହେଇଥିଲେ? ହଏ। ଆର୍ ବିଶ୍ୱକର୍ମାଙ୍କର ମା ବାପା କିଏ? କିଏ? ଆର୍ ତାଙ୍କର ପତ୍ନୀର ନାଁ କାଏଁ ନା? ହଏ। ଏତ୍କି ତ ଖାଲି। ମା ଛୁଆ ପିଲା? ସେଟା କେନ୍ତା ଦୂତୀ ଗୋ? କେନ୍ତା? ପାଗଲି ଯାବୁ। ଏଗୋ ତାର ମାଇକିନାକେ ନାଇଁ ବି ହେଇଥିବା ଛୁଆ ପିଲା। ମା କେନ୍ତା ଛୁଆ ପିଲା ନା କହେମି ମୁଇଁ? ଜଣେ ବିହା ହେଲେ ଛୁଆ ପିଲା ନାଇଁ ହେସି କାଁ ଗୋ? ମହାସାତ ବସଲେ ବି ତ ଛୁଆ ହଉଛି। ମହାସାତ ବସଲେ ଖାଲି ଛୁଆ। ଏ ଗିଲୁ, ତୁଇ ମୁଇଁ ମହାସାତ ବସୁ, ତୋର କେନ୍ତା ଛୁଆ ହେବା ଦେଖମା। ମା, ଦେଖୁଛ ଆମର ସମ୍ବଲପୁରେ ତ ଚଲୁଛେ ଗୋ। ହଁ ଗୋ, ମହାସାତରେ ବସିଦେଲେ ଛୁଆଟେ ପାଇବ ତୁମେ। ମା, ଆମେ ପାଇସୁଁ। ତ କେନ୍ତା କରି ପାଏସ? ଆଗ ନି ଜାନି ବେଲେ ନି ଜାନି ବଲ। ସାଇକେଲ ରାଇ ଯାଇ ଯେତେ ଠକେଲେ ବି ଜାନିଛୁ। ଉଠ ପିଲା। ସଖା। ଡରୁଛୁ ଭାଇ? ଯେ ବିଶ୍ୱକର୍ମାଙ୍କର ଜନ୍ମ କେନ୍ତା କରି ହେଇଥିଲା? ହଁ। ଆଗୋ ଖଲ ଖଲାନୁ ବହି ଗଲା ଝରଣାର ପାନି ଗୋ ମୋର ଦୂତୀ ସଜନୀ। ଆରେ ଖଲ ଖଲାନୁ ବହି ଗଲା ଝରଣାର ପାନି ଗୋ ଶୁନ ଦୂତୀ ସଜନୀ। ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ଦୂତୀ ଗୋ। ହଏ ଗୋ ବାବୁ। ଆଗୋ ଖଲ ଖଲାନୁ ଡୁବି ଗଲା ଝରଣାର ପାନି ଗୋ ମୋର ଦୂତୀ ସଜନୀ। ମୋର ଦୂତୀ ସଜନୀ, ମୋର ଗୁମାନୀ ନନୀ, ମୋର ଦୂତୀ ସଜନୀ, ଶୁଣ ଶୁଣ ପୁରାଣର ବାଣୀ। ମୋର ଦୂତୀ ସଜନୀ, ଶୁଣ ଶୁଣ ପୁରାଣର ବାଣୀ। ତନି ପରାର କୁକୁରା ଗଞ୍ଜା ଉପର ପରା ଯାସି। ତନି ପରାର କୁକୁରା ଗଞ୍ଜା ଉପର ପରା ଯାସି। ଖାଏନି କି ପିଏନି, ଦୂତୀ ବୁଢ଼ୀ ଗୋ ଝୁରି ଝୁରି କରି ମରସି। ହଏ। ଏ ଭାରି ତା କଲା ଜନି। ହଏ ଗୋ, କେନ୍ତା ହେଲା? କେନ୍ତା ବିଚାର କର୍ମା ନନି? କାଏଁ ବିଚାର କରମି, କାଣା ଅଛି ହାତେ? କେ ରେ? ଏ ବୋଲି ବୋଲି ଫୁଟଲା ନ। ହଏ ଗୋ। ଇଆଡ଼େ ସିଆଡ଼େ ନେଇ ହନ, ଦୂତୀ ବୁଢ଼ୀ ଗୋ, ତୋର୍ ଲାଗି ହେ ଅମିତ କ୍ରିଏସନ। ହଏ। ଅମିତ କ୍ରିଏସନ ଜୁଟଲା ନ। ଆଗୋ କାଁ ବୋଲୁଛନ୍ ଏଇ ମୋର୍ ବହେନ ମାନେ ଜାନିଛ? ସମ୍ବଲପୁରୀରେ ଗୋ ଚିଙ୍ଗିରି ଗିରି ଗିରି ବୋଲୁଛନ୍। କାଁ କରମି କହ? ଶାଢ଼ୀ ଖୋଲା ଦୁହେ ଧର। ଆଗୋ, କାଏଁ ହେଲା ଯେ କୁକୁର ମିତା ଭୁକୁଛ ବୋଲୁଛେ? କେନ୍ଟା? ତମେ? ତୋତେ କୁକୁର ଲେଖାନ୍ ଲାଗଲା? ହଁ। ଇଟା 3 ବଜିଆ କୁକୁରା ଡାକଲା ନ, ମୁଇଁ ଏଟା ବିର୍ନକ ବାହାରଲା ଗଞ୍ଜା। ଦୂତୀ ଗୋ। ହଏ ଗୋ ବାବୁ। ବିଶ୍ୱକର୍ମା କେନ୍ତା କରି ଜନ୍ମ ହେଲେ ମନ ଦେଇକରି ଶୁଣୁଥ। ହଏ, ହଏ। ଆଗୋ ଶ୍ରୀ ସତ୍ୟ ଯୁଗରେ ସ୍ୱୟଂ ନିଦା ବିଷ୍ଣୁ ଗୋ ଆର୍ ମନେ ମନେ ଚିନ୍ତା କଲେ। କାଁ ବୋଲି ଚିନ୍ତା କଲେ? ଆଗୋ ନିଜର ନାଭିରୁ ଏକ ପଦ୍ମ ପୁଷ୍ପକୁ ଆର୍ ସେখানে ଜନ୍ମ କଲେ। ହଏ। ଯେ ନାରାୟଣଙ୍କର ନାଭିରୁ ଗୁଟେ ପଦ୍ମଟେ ଜନ୍ମ ହେଲା। ହଏ, ହଏ। ଯେତେବେଳେ ପଦ୍ମଟେ ଜନ୍ମ ହେଲା, ସେ ପଦ୍ମ ଫୁଲରେ ଗୁଟେ ପୁତ୍ରଟେ ବସିଛି। କାଁ ବୋଇଲ? ସେ ପଦ୍ମରେ ଗୁଟେ ପୁଅଟେ ବସିଛି। ହଏ, ହଏ, ହଏ। ଗୁଟେ ସୌନ୍ଦର୍ଯ୍ୟ ପୁତ୍ରଟେ ବସିଛି। ହଏ ଗୋ ବାବୁ। ସେ ପୁତ୍ରର ନାଁ କାଁ ନା? କାଁ ନା? ନାରାୟଣଙ୍କର ନାଭିରୁ ଯେତେବେଳେ ପଦ୍ମ ପୁଷ୍ପ ଜନ୍ମ ହେଇଛି, ହଁ, ହଁ। ସେ ପଦ୍ମ ପୁଷ୍ପରୁ ଜନ୍ମ ହେଇଛେ ଗୁଟେ ପୁତ୍ର। ପୁତ୍ର। ସେ ପୁତ୍ରର ନାଁ କାଁ ନା? କାଁ ନା ଗୋ ବାବୁ? ସଖା, ହଁ, ହଁ। ଆଗୋ ସେ ପୁତ୍ର ନାଁ ବ୍ରହ୍ମା ହେ ପଦ୍ମ ଯୋନି। ନାମ ଯେ ତାହାର ସେ ପଦ୍ମ ଯୋନି। ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣ। ଦୂତୀ ଗୋ, ହଏ, ହଏ। ନାରାୟଣଙ୍କର ନାଭିରୁ ପଦ୍ମ ଜନ୍ମ ହେଲା। ହଏ। ସେ ପଦ୍ମରୁ ଗୁଟେ ପୁରୁଷ ଉତ୍ପନ୍ନ ହେଲା। ହଏ, ହଏ। ସେ ପୁତ୍ର ନାଁ ପଦ୍ମଯୋନି ବ୍ରହ୍ମା। ପଦ୍ମଯୋନି ବ୍ରହ୍ମା। ନାରାୟଣଙ୍କର ନାଭିରୁ ଯେତେବେଳେ ପଦ୍ମଯୋନି ବ୍ରହ୍ମା ଜନ୍ମ ହେଇଛି, ହଏ, ହଏ। ସେ ବ୍ରହ୍ମା ନାଁ ପଦ୍ମଯୋନି ବ୍ରହ୍ମା। ହଏ ଗୋ ବାବୁ। ହେଲେ ନାରାୟଣଙ୍କର ନାଭିରେ ଯେତେବେଳେ ପଦ୍ମଟେ ଜନ୍ମ ହେଇଛେ, ହଏ। ନାରାୟଣଙ୍କର ନାଁ କାଣା ଜାନିଛ କା? କାଏ ନା? ତାକର ନାଁ ହେଲା ପଦ୍ମନାଭ। ପଦ୍ମନାଭ। ତାଙ୍କର ନାଭିରୁ ପଦ୍ମ ଜନ୍ମ ହେଲା, ପଦ୍ମନାଭ। ଆହା। ଆର୍ ସେ ପଦ୍ମରୁ ଗୁଟେ ପୁତ୍ରଟେ ଜନ୍ମ ହେଲା ଯେ ପଦ୍ମଜନୀ ବ୍ରହ୍ମା। ପଦ୍ମଜନୀ ବ୍ରହ୍ମା। ସଖା, ହଁ, ହଁ। ସେ ବ୍ରହ୍ମା କେନ୍ତା କଲେ? କେନ୍ତା କଲେ? ଆଗୋ ସେ ବ୍ରହ୍ମାଙ୍କର ନାଭିରୁ ପଦ୍ମଟେ ଫୁଟିଲା ଗୋ। ଆରେ ଶୁଣ ମୋର ନାରୀ ରତନ। ସେ ବ୍ରହ୍ମାଙ୍କର ନାଭିରୁ ଗୁଟେ ପଦ୍ମଟେ ଫୁଟି ପଡଲା। ହଏ ଗୋ। ଆଗୋ ସେ ପଦ୍ମ ପୁଷ୍ପରେ କଇ ପୁରୁଷକୁ ଆର ବସି ଅଛି ଧନ। ବ୍ରହ୍ମାଙ୍କର ନାଭିରୁ ଯେତେବେଳେ ଗୁଟେ ପଦ୍ମଟେ ଜନ୍ମ ହେଲା, ହଁ। ସେ ପଦ୍ମରେ ଗୁଟେ ପୁରୁଷ ବସିଛି। ନାରାୟଣ ପଦ୍ମ ଜନ୍ମ ହେଇଥିଲା ବ୍ରହ୍ମା। ନାରାୟଣଙ୍କର ନାଭିରୁ ପଦ୍ମ ବାହାରିଲା। ହଏ। ସେ ପଦ୍ମରେ ପୁରୁଷଟେ ଜନ୍ମ ହେଲା, ପଦ୍ମଜନୀ ବ୍ରହ୍ମା। ହଏ। ସେ ପଦ୍ମଜନୀ ବ୍ରହ୍ମାଙ୍କର ନାଭିରୁ ଗୁଟେ ପଦ୍ମ ବାହାରିଲା। ଫେର ଗୁଟେ ବାହାରିଲା। ହଁ। ସେ ପଦ୍ମରେ ଗୁଟେ ପୁରୁଷ ବସିଛି। ହଏ, ହଏ। ସେ ପୁରୁଷର ନାଁ କାଣା ଜାଣିଛ? କାଏ ନା ଗୋ ବାବୁ? ଆଗୋ ବିଶ୍ୱକର୍ମା ବୋଲି ତାର ନାମ ପୁଣି। ଦେବଶିଳ୍ପୀ ବିଶ୍ୱକର୍ମା ସଜନୀ। ମୋର ମନର ରାଣୀ, ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ମୋର ମନର ରାଣୀ, ପ୍ରକୃତି ସଜନୀ, ଶୁଣ ଶୁଣ ପୁରାଣ। କିଏ ରେ? बाल तेरा चिक चिक, गाल तेरा चिक। बाल तेरा चिक चिक, गाल तेरा ଚିକ୍। ଜର୍ ନଚା ଛାଡ଼ି କରି ଦୁତି ବୁଢ଼ୀ ଗୋ ଲାଇନ ମରାସି। ବୁଢ଼ୀ ହେଲି ନା ଲାଇନ। କିଏ ରେ? ଏ, ହଏ ଗୋ ମୋର ମହୁଲ ଗଛ। ନେଇ ବିହା ହେଇ ହେନ୍ତା ଅଛ। କିଏ କହିଲା? ଏ ନନି କିଆ? ହଏ ଗୋ ନନି କିଆ? ଲଗନ ପତର ସୁଝିଥିଲା, କେବକେ ହେବ ବିହା? ବୁଢ଼ୀ ହେଲି ଆର୍ ବିହା। ହାଁ? ହଏ ଗୋ। ରହିଗଲୁ ନ। ଗୋ ଏଥି ପରେ ଖପ ଖପ ଗୋ। ସେ ବିଶ୍ୱକର୍ମା, ଦେବଶିଳ୍ପୀ ବିଶ୍ୱକର୍ମାକେ ପୁରାଣରେ କାଁ ବୋଲିକରି ପ୍ରମାଣ ଅଛେ ଜାଣିଛ? କାଁ ବୋଲି ଗୋ? ବିଶ୍ୱକର୍ମା ରସିଆଟା ବୋଲିକରି ପ୍ରମାଣ ଅଛେ ପୁରାଣରେ। ବିଶ୍ୱକର୍ମା ରସିଆଟା ବୋଲି? ଯେତେ ଦେବତା ଅଛନ୍, ସମସ୍ତଙ୍କନୁ ବିଶ୍ୱକର୍ମା ରସିଆଟା। ବିଶ୍ୱକର୍ମା ରସିଆ। ହଉଛେ ରସିଆ। ରସିଆ ବୁଢ଼ା। ରସିଆ। ଆଗୋ, ଆଗୋ ଚଟୁ ଟିଙ୍ଗାଲୁ, ତମେ ସେ କେନ୍ତା ନାଁ ଏନ୍ତା? ହଏ ଗୋ, ବିଶ୍ୱକର୍ମା ତ ରସିଆ ହେଲା। ହଏ। ମୁଇଁ ତ ଜାନିଛ, 16 ଶାସ୍ତ୍ର ଗୋପୀକେ ନେଇ ହେଲେ ଚଲେ ନି। ଅଷ୍ଟ ପାଟବଂଶୀ ମୋର୍ ଘରେ ଅଛନ୍। ତୁମେ ତ ଜାନିଛ। ହାଗୋ, ନିଜରଟା ପହିଲା ନାଇଁ ଦେଖବାର୍ କେ ପରଟା ଦେଖି ଯାଉଛନ୍। ସଖା, ସେ ବିଶ୍ୱକର୍ମା କାଁ ହେଲା, ରସିଆ ହେଲା ଜାନିଛ? ହଁ। କାଁ ହେଲା ଯେ? ଆଗୋ ଦିନେ ବିଶ୍ୱକର୍ମା ସ୍ୱର୍ଗକେ ଗୋ ଧନ, ଆରେ ଯାଉଥିଲେ ଦୂତୀ ସଖୀ। ଆଗୋ ସ୍ୱର୍ଗର ଅପସରୀ ଘୃତାଚୀ ଯେ ନାମ ଗୋ, ଆରେ ମର୍ତ୍ତ୍ୟପୁରକେ ଆସଇ। ବିଶ୍ୱକର୍ମା ସ୍ୱର୍ଗକେ ଯାଉଛନ୍। ହଏ, ହଏ। ଆର୍ ସ୍ୱର୍ଗର ଅପସରୀ ଘୃତାଚୀ ବୋଲିକରି ତାର୍ ନାଁ। ଘୃତାଚୀ? ସେ ସ୍ୱର୍ଗରୁ ମର୍ତ୍ତ୍ୟକେ ଆସୁଛନ୍। ହଏ, ହଏ। ଯେ ଅଷ୍ଟ ଅପସରୀ ଭିତରେ ଘୃତାଚୀ ବୋଲିକରି ଗୁଟେ ଦେବୀଟେ। ହଏ ଗୋ। ଅପସରୀଟେ। ହଏ, ହଏ। ସେ ସ୍ୱର୍ଗରୁ ମର୍ତ୍ତ୍ୟକେ ଆସୁଛେ, ଆର୍ ବିଶ୍ୱକର୍ମା ମର୍ତ୍ତ୍ୟରୁ ସ୍ୱର୍ଗକେ ଯାଉଛେ। ଯାଉଛେ। ଇ ଦୁଇ ଜଣଙ୍କର ଭେଟ ହେଇଗଲା। ହଏ। ଯେତେବେଲେ ଭେଟ ହେଇଗଲା, ହଏ ଗୋ ବାବୁ। ଆଗୋ ସେ ଘୃତାଚୀ ଦେବୀକୁ ବିଶ୍ୱକର୍ମା ମନେ ଗୋ ଦେଖି ସହି ନେଇ ପାରିଲେ। ଆରେ ବଳାତ୍କାରେ ତାକୁ ପତ୍ନୀ କରିବାକୁ ଆରେ ବିଶ୍ୱକର୍ମା ଯେ କହିଲେ। ବିଶ୍ୱକର୍ମା କହିଲେ ଘୃତାଚୀକେ, ତୋର ଲାଗି ତୋତେ ଦେଖିକରି ମୋର ମନ କେନ୍ତା କେନ୍ତା ହେଇଗଲାନ। ଆର୍ ତୁଇ ମୋର୍ ତା ସାଙ୍ଗେ ଯଦି ରତି ଆଳପ ଯଦି ନାଇଁ କରବୁ, ହଁ। କିମ୍ବା ରତି କ୍ରୀଡ଼ା ଯଦି ନାଇଁ କରବୁ, କି ମତେ ପ୍ରେମ ଭାବ ଯଦି ନାଇଁ ଦେବୁ, ମୁଇଁ ଆର୍ ନାଇଁ ବଚେନ ବୋଲଛେ ବିଶ୍ୱକର୍ମା। ହଁ। ଇ ସମାଜରେ ଘୃତାଜୀ କାଁ ବୋଲୁଛନ୍? କାଁ ବୋଲୁଛନ୍? ମତେ ଯଦି ତୁଇ ବଳାତ୍କାରରେ ହରଣ କରବୁ, ତତେ ଅଭିଶାପ ଦେଇଦେମି। ହଏ। ମୁଇଁ, ମୋର୍ ନିୟମଟେ ଅଛେ, ସ୍ୱର୍ଗର ଯେନ୍ ଆଠଟା ବେଶ୍ୟା ଅଛନ୍, ହଏ ଗୋ। ଉର୍ବଶୀ, ତାରା, ଇମାନଙ୍କର ଯେତେବେଲେ ଆଠଟା ବେଶ୍ୟା ଅଛନ୍, ସେ ଯେନ୍ ବେଶ୍ୟା ଯାହାକେ ପତି ରୂପରେ ବରଣ କରବା, ତାର ଲାଗି ଦିନଟେ ସେ ରାତ କଟାବା। ଆର୍ ତାହାକେ ସେ ଉପଯୁକ୍ତ ସ୍ୱାମୀ ସେବା କରବା। ହଏ। ତାଙ୍କର ଗୁଟେ ନିୟମ ଅଛେ। ହଏ ଗୋ। ଘୃତାଜୀ କହୁଛେ, ମୁଇଁ ତ କନ୍ଦର୍ପ ଦେବତାକେ ଆଜି ପତି ରୂପରେ ବରଣ କରି ଯାଉଛେ। ହଏ, ହଏ, ହଏ। ଆର୍ ତୁମେ ମତେ ବଳାତ୍କାର କଲେ ବି ମୁଇଁ ତମକେ ନାଇଁ ହେଇପାରେ ବଲା। ନାଇଁ ହେଇପାରେ। ହଏ ଗୋ। ଇ ସମାଜରେ ବିଶ୍ୱକର୍ମା, ମୁଇଁ ନାଇଁ ଆର୍ ନାଇଁ ଛାଡ଼େନ। ହଏ। ଆଜି ଯେତେବେଲେ ତମକେ ଭେଟି ପାଇଛେଁ, ତୁମର ସୌନ୍ଦର୍ଯ୍ୟ ରୂପକେ ମୁଇଁ ଆର୍ ସମ୍ଭାଲି ନାଇଁ ପାରେ। ହଏ ଗୋ ବାବୁ। ଆର୍ ମୁଇଁ ତମକେ ତୁମର ସାଙ୍ଗେ ରତି କ୍ରୀଡ଼ା କଲେ ଯିବି। ହଏ, ହଏ। ଆଗୋ ମୋର ଧନ। ହଏ ଗୋ ବାବୁ। ଇ ସମାଜରେ ଘୃତାଜୀ କାଁ ବୋଲିକରି ଅଭିଶାପ ଦେଲେ? କାଁ ବୋଲି? ଆରେ ନର ରୂପେ ମର୍ତ୍ତେ ହେବ ତ ପୁଣି, ଆରେ ନର ରୂପ ଧରି ଜନମ ପୁଣି। ମତେ ଯେତେବେଲେ ବଳାତ୍କାରରେ ହରଣ କରମି ବୋଲଛ, ଆଜିର ଦିନୁ ତୁମେ ନର ରୂପରେ ଜନ୍ମ ହବ। ଘୃତାଜୀ ବିଶ୍ୱକର୍ମା ବୁଢ଼ାକେ ଅଭିଶାପ ଦେଇଦେଲେ। ବୋଇଲେ ବିଶ୍ୱକର୍ମା ନର ରୂପରେ ନର ରୂପେ ଜନ୍ମ ହେଲେ। ଆଗୋ ନର ରୂପେ ଜନ୍ମ ହୋଇଲେ ପୁଣି, ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ ପୁରାଣର ବାଣୀ। ହଏ ଗୋ। ମୋର ଦୂତୀ ସଜନୀ, ମୋର ମନର ରାଣୀ, ଶୁଣ ଶୁଣ। ବିଶ୍ୱକର୍ମାକେ ଘୃତାଜୀ ଅଭିଶାପ ଦେଲେ, ତୁଇ ନର ରୂପରେ ମର୍ତ୍ତ୍ୟରେ ଜନ୍ମ ହବେ। ହଏ, ହଏ। ହେଲେ ବିଶ୍ୱକର୍ମା ଘୃତାଜୀକେ ବି ଅଭିଶାପ ଦେଇଦେଲେ। ହଏ ଗୋ ବାବୁ। ମୁଇଁ ବଳାତ୍କାରରେ ତତେ ହରଣ କରିଥିଲି, ତୁଇ ଯେତେବେଲେ ନାଇଁ ବୋଇଲୁ, ମୁଇଁ ବ୍ରହ୍ମାଙ୍କର ପୁତ୍ର, ମୋର ବି ତୁଇ ଅଭିଶାପ ଭୋଗ କରବେ। ହଏ। ଏ ଆଗୋ ଘୃତାଜୀ ତୁଇ ଗୋ ମର୍ତ୍ତ୍ୟରେ ଜନ୍ମ ହେବୁ। ମୁଇଁ ନର ରୂପେ ଜନ୍ମ ହେଲେ ଗୋ ତୁଇ ନାରୀ ରୂପ ହେବୁ। ମୁଇଁ ନର ରୂପେ ଜନ୍ମ ହେଲେ ତୁଇ ବି ନାରୀ ହେବୁ। ହଏ, ହଏ। ଆର୍ ମର୍ତ୍ତ୍ୟରେ ଦୁଇ ଜଣ ଜନ୍ମ ହେମା ବୋଇଲେ। ହଏ ଗୋ ବାବୁ। ଯେତେବେଳେ ତତେ ଦେଖିକରି ମୋର ମନ ବିଚଳିତ ହେଇଯାଉଛେ, ତୁମେ ମତେ ଅଭିଶାପ ଦେଲ, ମୁଇଁ ବି ତମକେ ଅଭିଶାପ ଦେଇଦେମି। ହଏ, ହଏ। ଦୁଇ ଜଣ ନାରୀ ହେଇକରି ଜନ୍ମ ହେଲେ। ହଏ ଗୋ ବାବୁ। ନର ନାରୀ ହେଇକରି ଯେତେବେଳେ ଜନ୍ମ ହେଇଛନ୍ ମର୍ତ୍ତ୍ୟରେ, ହଏ। ବ୍ରାହ୍ମଣ ଘରେ ଦୁଇ ଜଣ ଜନ୍ମ ହେଲେ। ଦୁଇ ଜଣ ବ୍ରାହ୍ମଣ ଘରେ ଜନ୍ମ ହେଇଛେ। ସେ ଗୁଟେ ବ୍ରାହ୍ମଣର ଝିଅ ହେଲା ଘୃତାଜୀ, ବିଶ୍ୱକର୍ମା ବୁଢ଼ା ଗୁଟେ ବ୍ରାହ୍ମଣର ପୁତ୍ର ହେଲା। ହଏ, ହଏ। ଇ ଦୁଇ ଜଣ କେନ୍ତା ହେଲେ? କେନ୍ତା ହେଲେ? ଆଗୋ ନର୍ମଦା ନଦୀରେ ଦୁହେଁ ଗୋ ଆର୍ ପଡ଼ିଗଲେ ଭେଟ। ଆଗୋ ସେହି ଦିନୁ ବଢ଼ିଗଲା ତାଙ୍କର ସୁବର୍ଣ୍ଣର ନାଟ। ହଏ ଗୋ ବାବୁ। ଯେତେବେଳେ ସେ ବିଶ୍ୱକର୍ମା ଆର୍ ଘୃତାଜୀ ଯେତେବେଳେ ମର୍ତ୍ତ୍ୟରେ ଭେଟ ପଡ଼ି ଯାଇଛନ୍, ହଏ, ହଏ। ଇ ଦୁଇ ଜଣଙ୍କର ପତି ପତ୍ନୀ ହେଇଗଲେ। ହଁ, ରତି କ୍ରୀଡ଼ା ଚାଲିଗଲା। ଯେତେବେଳେ ପତି ପତ୍ନୀ ହେଇଗଲେ, ଆଗୋ ଘୃତାଜୀ ଦେବୀ ଗୋ ଦୂତୀ ଆର୍ ଗର୍ଭବତୀ ହୋଇଲା। ଏ ନଅ ଗୋଟି ପୁତ୍ର ତାର ଗୋ ଏକ ଝିଅ ହେଲା। ନଅଟା ପୁତ୍ର ଗୁଟେ ଝିଅ ଜନ୍ମ ହେଲା। ନଅଟା ପୁତ୍ର। ତାକର୍ ନାଁ ମାନେ? ଆର୍ ଗୁଟେ ଝିଅ, ସେ ଝିଅର ନାଁ ସୁଜ୍ଞା। ହଏ, ହଏ। ଯେନ୍ତା କି ଛାୟା ଦେବୀ। ହେଟା ତ ମୁଇଁ କହୁଛେଁ। ସେ ଘୁଷୁରୀ ମିତାର ଛୁଆ ଜନ୍ମ ହେଲା। ଆଗୋ ଦୂତୀ, ସେ ଘୃତାଜୀଙ୍କର ଗର୍ଭରୁ ଯେନ୍ ଝିଅଟେ ଜନ୍ମ ହେଲା, ସେ ଝିଅର ନାଁ ଛାୟା ଦେବୀ, ଯେ କି ସୂର୍ଯ୍ୟକେ ବିବାହ ହେଇଛନ୍। ହଏ, ହଏ। ଆଗୋ ମୋର ଧନ, ସେ ନଅଟା ପୁତ୍ରର ନାଁ କାଏଁ କାଣା? କାଏଁ ନା? ଆଗୋ କୁମ୍ଭକାର, ସ୍ୱର୍ଣ୍ଣକାର ଗୋ ସୂତ୍ରଧର ତାର ନାମ। ଏ ମାଳାକାର ସୂତ୍ରଧର ଗୋ, କୁମ୍ଭ ଯେ କାର ତାର ନାମ। ନଅଟା ପୁତ୍ର ଯେତେବେଲେ ଜନମ ହେଲେ, ଆର୍ ଗୁଟେ ଝିଅକେ ତ ସୂର୍ଯ୍ୟ ବିବାହ ହେଲେ। ହଏ, ହଏ। ସେ ସୂର୍ଯ୍ୟର ତେଜକେ ଯେତେବେଲେ ସମ୍ଭାଲି ନି ପାରଲେ ସୁଜ୍ଞା, ସେ ବଣ ଜଙ୍ଗଲରେ ଯାଇକି ଲୁଚି ପକାଲେ। ହଁ, ହଁ। ଆର୍ ତାଙ୍କର ଅଙ୍ଗରୁ ଗୁଟେ ସୁଜ୍ଞା ଜନ୍ମ କଲେ, ହଏ, ହଏ। ଯେ ତାର ନାଁ ଛାୟା ଦେବୀ। ଛାୟା ଦେବୀ। ସେ ଛାୟା ଦେବୀର ସାଙ୍ଗେ ସୂର୍ଯ୍ୟ ସଦା ସର୍ବଦା ବିହାର କଲେ। ବାବୁ। ଆର୍ ସୁଜ୍ଞା ସବୁଦିନ ଲାଗି ଲୁଚି କରି ରହିଗଲେ। ଆଗୋ ମୋର ଧନ, ହଏ, ହଏ। ସେ ସୁଜ୍ଞା ଗର୍ଭରୁ ଯମ ଆର୍ ଯମୁନା ଜନ୍ମ ହେଲେ। ବେଶ, ବେଶ। ଯମ ଆର୍ ଯମୁନା ଜନ୍ମ ହେଲେ। ଯମ ଆର୍ ଯମରା। ଯମୁନା ଗୋ। ଯମୁନା, ମୁଇଁ ଯମରା ବୁଝୁଥିଲି। ତୋର କାନର ବତର ନାଇଁ ନ। ହଏ। ସଖା, ସେ ନଅଟା ପୁତ୍ର ହଏ, ହଏ। ଅର ନଅ ପ୍ରକାର କାମ ହେଲା। କାଏ, କାଏ? କିଏ ସୁନା ଗଢ଼ଲା, ହଏ। କିଏ ଘର ବନାଲା, ହଏ। ଆର୍ କିଏ ସୂତ୍ରଧର, ସୂତ୍ରଧର ବିଶ୍ୱକର୍ମା ଯେନ୍ଟା, ହଏ, ହଏ। ମେହେର ମାନକେ କୁହାଯାଏସି। ହଏ। ତାଙ୍କର ସଦା ସର୍ବଦା ସେ ସୂତା ଧରବେ। ହଏ, ହଏ। ସେ ବିଶ୍ୱକର୍ମାକେ ସୂତ୍ରଧର ବିଶ୍ୱକର୍ମା କୁହାଯାଏସି। ହଏ। କୁମ୍ଭକାର, ଯେ କି ହାଁଡ଼ି ମଠିଆ ଗଢ଼ବେ। ହଏ। ସ୍ୱର୍ଣ୍ଣକାର, ହଏ। ସୁନା ଯିଏ ଗଢ଼ବା। ହଏ। ମାଳାକାର, ଯେ ସଦା ସର୍ବଦା ଫୁଲମାଲ ଗଢ଼ୁଥିବା। ହଏ, ହଏ। ଏନ୍ତା ଭାବେ ସେ ନଅଟା ପୁତ୍ର ଯେତେବେଲେ ଜନ୍ମ କରିଛନ୍, ବିଶ୍ୱକର୍ମା ପୂଜା ପ୍ରଥମରେ କିଏ କରିଥିଲା? ହଏ, ହଏ। ଯେ ସର୍ବପ୍ରଥମରେ ପୃଥୁ ରାଜା ବିଶ୍ୱକର୍ମା ପୂଜା କରିଥିଲା। ପୃଥୁ ରାଜା। ପୃଥୁ ରାଜା। ହଏ ଗୋ ବାବୁ। ଆଗୋ ମୋର ଧନ। ହଏ। ଏ ଅବିଶ୍ୱାସ ଥିଲେ ଦେଖ ଗୋ ଅଷ୍ଟାଦଶ ପୁରାଣ। ଯଦି ଗୋ, ହଏ ଗୋ। ଇଟା ଅଷ୍ଟାଦଶ ପୁରାଣରେ ପାଇବ। ହଁ। ଆର୍ ଗୁଟେ ପୁରାଣରେ ଅଧା ପାଇବ। ହଁ। ଆର୍ କୁରାଲ ପୁରାଣେ ଦୁତି ଗୋ ହୋଇଛି ପ୍ରଣାମ। ଏ କୁରାଲ ପୁରାଣେ ଦୁତି ଗୋ ହୋଇଛି ପ୍ରମାଣ। ଦୁତି ଗୋ। ହଏ ଗୋ ବାବୁ। ସେ ଆମର ବାବୁ ନନୀ ମାନଙ୍କଟା ଗୁଟେ ଦିଅ, ଆର୍ ମୋର ମାଇକେ ଆନିଦେବ ଯ। ଦେଖୁଛ ଗୋ ପିଲା, ହେଁ? ସମ୍ବଲପୁରୀ ବୋଲୁଛନ୍, ନାହେଲେ ମୁଡା ମୁଡି ହେଇଦେବେ। ହଏ। ଦେଇ ଯା ଗୁଟେ, ମନ କରିଛନ୍। ହାୟ ରେ 18। କାଁ 18? ମୋର ବୟସଟା ଗୋ। ଚିଙ୍ଗିରି ଗିରି ବଏଲା ବେଲକେ 18। ଚିଙ୍ଗିରି ଗିରି ବଏଲେ ମା ମାନେ ପଲେଇ ଯିବେ। ହାଁ? ହଏ ଗୋ। ହାୟ ରେ 18। ସାଇକେଲ ରାଇ ଥାଏ ପରେ। ସାଇକେଲ ରାଇ ଯାଇ। ହାଗୋ ମାମୁ, ସାଇକେଲ ରାଇ ଯାଇ।